ଭାଇ ହଁ ମାମୁଁ ଆଣିଛନ୍ତି ଛତୁ ଟିକେ କଣ ଛତୁରେ କରିଦଉନୁ। ଓ ଛତୁ ତରକାରୀ ସୋରିଷ ବାଟିକି କରିଦେବି ଆଳୁ ପକେଇକି ଆଉ ତାହେଲେ ବଢ଼ିଆ ହବ ଆଉ ହଉ ଠିକ ଅଛି ଯା କରିଦେ। ହଁ खाली तू राजी तो सांग साथी खाइबे भोजी करी देबी पूरा मन खुशी बालामी चाउळक पटणी खासी बालामी चाउळक पटणी खासी तुझिया दक्षिणी मु टोकाटा देसी